ହଁ। ହଁ। କରସନ୍ ନି ହୋ ସଖା। ହଏ, ହଏ। ଗୁଟେ କଥା ଶୁଣ, ତୁମେ ତ ପୁରୁଷ ପିଲା ସମତେ ସ୍ତ୍ରୀ ପିଲା, ହେଁ? ତୁମେ କାଁ ହେଲା ଯେ ଜୁତିର ଗୋଡ଼କେ ଧରିଥିଲ, ଜୁହାର କରିଥିଲ, ସେଟା ତମେ ବୁଝାବ ଇହାଦେ। ଆଉ ସେମାନେ କାଁ ବୋଲି କରି ତମକେ ବର ମାଗୁଥିଲେ, ସେଟା ତମେ କହେବ। ଠିକ୍ ଅଛି, ଠିକ୍ ଅଛି। ହଏ। 40 କୋଟି ଭାରତ ମୁଦ୍ରା ଆଜ୍ଞା ପ୍ରଦାନ କରିଛନ୍। ଆଚ୍ଛା, ଆଚ୍ଛା। ଭଗବାନ ମଙ୍ଗଳ କରୁ ବଲାନନ୍ଦେ କର୍କବାନ। ହରି ବୋଲ। ଦେବ ଦେବ ମହାଦେବ ଜୟ ଜୟ କରୁ ବଲାନନ୍ଦେ କର୍କବାନ। ହରି ବୋଲ। ଆଉର ବାରେ। ହରି ବୋଲ। ତାହେଲେ କହେମି କଥା ତୁଇ। ହଁ। ଦେବ କାଁଧେ। ଏଟା ଗୋଡ଼ ଧରିଥିଲ, ସେମାନେ କାଁ ବୋଲି ଗୋଟେ ବର ମାଗିଥିଲେ, ସେମାନେ କାଁ ବୋଲି ବର ଦେଇଥିଲେ, ସେଟା ଟିକେ ବୁଝେଇ କହ, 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 କହ। ତମେ ତ ଠିକ। ହଁ। ଆଗୋ ରାଧା ମୋର ଜୀବନ। କାଣା? ରାଧା ମୋର, ରାଧା ମୋର ଜୀବନ। ଏବେ ତୁମ ଲୋକ କାଁ ବୋଲବେ, କେତେ କଥା? କାଁ ବୋଇଲି ଯେ ହେଟା? ବରା, ତୋର କଥା ତ ମୁଇଁ ଘରୁ ଥାଇକରି ଜାଣୁଛେ, ଡାକବାର ଅସ୍କଟିଆ କଥା କହେବା ବୋଲିକରି। ନି, ନି, କାଁ ଅସ୍କଟିଆ କଥାଟେ କହେଲି ହେଟା? ଦେମି ତୋର ବୁଆକେ କହି ଜାଣୁଥା ଏନ୍ତା କଥା। ଆଗୋ, ମୋର୍ ମାକେ ପଛେ କହେବ, ମୋର୍ ବୁଆକେ ନି କହେବ। କହେମି, ସେଥର କେନ୍ତା ଛିଟିଆ କଥା ତୋର ବୁଆକେ କହିଦେମି, ପିଟି ଦେଲା, ତାର ପେଟ୍ ଚିରି ହେଲା। ଆଗୋ ରାଧା ମୋର, ହେ ରାଧା ମୋର ଜୀବନ। ଏ ମେରିଆ ଲୋକ କାଁ ବୋଲବେ ଇଟା? ନି, କାଣା ଖରାପ କଥା କହେଲି କେଁ? ଏ ଗୋ ମାମୁ, ହଁ। ମାନ୍ୟରେ ରାଧା କାଁ ବୋଲସି ଗୋ? ମାଇଁ ବୋଲସି। ମାଇଁ ତ ବୋଲସି, ଏତ୍କି ଲୋକେ ଜୀବର ଜୀବର ଜୀବନ। ଗଲା ରାତି ଗୋ ଦେଖିଛେ ସପନ। ସପନ ଦେଖିଛ? ସପନ ଦେଖିଛେ। ମୁଇଁ ସତେ କା ବୋଲୁଥିଲି। ଏନ୍ତା ହେ? ହଁ, କହ, କେନ୍ତା ହେଲା ଗୋ? ସପନରେ କେନ୍ତା ହେଇଛି? କେନ୍ତା ହେଲା? ଆଗୋ କର୍ପୂର ବିଡ଼ି ଆମର ପାଖେ ଧରି ଠିଆ। ତମର ପାସେ? ହଁ। ଏ ମା, କେନ୍ତା ହେଲା? ଆଗୋ ଆଲିଙ୍ଗନ କଲା ମୋ ପ୍ରାଣ ଧନ। ଆଲିଙ୍ଗନ କଲା? ହଁ। ବୋଲେ ସେଟା କେନ୍ତା ଚପଲେ ଦି ଚପଲ ଦେଲା? ହେନ୍ତା ନାଇଁ ସେ ଗୋ, କୂଲରେ ଶୋଇଛେ ସ୍ୱପ୍ନରେ ଆର୍ ଗେଲ ଟିକେ କରିଦଉଥିଲେ। ଆଲିଙ୍ଗନ କଲା ମୋ ପ୍ରାଣ ଧନ। ମୋର ଜୀବନ ଗୋ। ଆଗୋ ଯାଅ ଗୋ ମୋର ଦୂତୀ ସୟନୀ, ନାଇଁ କର ଆରୁ ଗୁମାନୀ। କାହିଁକି ଯିମି ଗୋ ପିଲା? ହେ ମୋର୍ ମାଇଁ ଘରକେ ଟିକେ ଯାଇକରି ଆନିଦେବ। ଓହୋ, ଆନିଦେମି କେଁ? ହଁ। ହେନ୍ତା ନି ବୋଲତା ଲୋ, କେତେ ବେଲୁ ଯାଇଥିଲ? ଆରେ ମା, ଯ, ଯ, ହେନ୍ତା ଟୁକେଲ୍ ନାଇଁ। ଆଗୋ ପ୍ରାଣ, ରାଧା ରାଧା ବୋଲି ସୁଖୀ ଗଲିନ ଗୋ। ରାଧା ମୋର ଜୀବର ଜୀବନ ଗୋ। ଯେନ୍ତା ହେଲେ ବି ବୁଝେଇ କରି କହି କରି ଟିକେ ଦେବ। ହଏ। ଯିମି? ହଁ। ମାମୁଁ, ଇନ ମିଲବ। ପଚରେଇଥିଲେ ବି ସେଟା ବି କହେବେ। ହଁ। ଆର୍ ମୁଇଁ ଗୁଟେ ପଚରାମି ଯେ କହେବେ। ଏ ଘନ କାଲିଆ ବନ ମାଲିଆ ଗୋ, ଜୟ ନିକୁଞ୍ଜ ବିହାରୀ। ହଁ, ହଁ। ତତେ କହୁଥିଲି କି ନି ମୁଇଁ? ଅକା ବକା କାଣା? ତତେ କହୁଥିଲି କି ନି, ମନେ ମନେ ଡାକସି ଦୂତୀକେ। ହଁ ଯେ, ଯୋଉଛେଁ ବଏଲେ ଯିବ। ଯୋଉଛେଁ ବଏଲେ, ବଏଲେ। ଆର୍ ଫେର୍ ଆସିକରି ବେନ୍ନା ପଚରାବେ ବୋଲି ମୁଇଁ ଜାନବି ନ ଥୁଡେ। ହେଥିଲେ ଅଲଗା ଦୂତୀ ଆନୁ ବୋଲୁଥିଲି ମୁଇଁ। ହେନ୍ତା କେ? ହଁ। ଆଗୋ ଅକା ବକା ମରା, କାଲିକେ ଦରମରା, ତୁମେ ଦହି ଚୁରା ଗୋ, ତୁମେ ଦହି ଚୁରା। ହଁ, ହଁ। ତୁମେ ପୁତୁନାକେ ଥିଲ ମାରି, ତୁମେ ପୁତୁନାକେ ଥିଲ ମାରି। ଘନ କାଲିଆ ବନ ମାଲିଆ ମା, ଜୟ ନିକୁଞ୍ଜ ବିହାରୀ। ଆଗୋ ତ୍ରେତୟା ଯୁଗର କଥା। ବାଲିଆ ଗୋ, ନାମ ଥିଲା ଗୋ ଲକ୍ଷ୍ମଣ। ଯେତେବେଳେ ତ୍ରେତୟା ଯୁଗରେ ତମେ ରାମଚନ୍ଦ୍ର ଅବତାର ହେଇଥିଲ, ହଁ। ପିତୃ ସତ୍ୟ ପାଳି, ହଁ, ହଁ। ଭାରିଆ ସୀତାକୁ ଧରିକରି, ହଁ, ହଁ। ଭାଇ ଲକ୍ଷ୍ମଣ ସହିତ ଯାଇଥିଲ ବନକୁ। ହଁ, ହଁ। ତ ଯେତେବେଳେ ମାମୁଁ ଶୂର୍ପଣଖା ଆସିଥିଲା, ଆର୍ ତାଙ୍କୁ ସ୍ତ୍ରୀ ରୂପରେ ଗ୍ରହଣ କରି କରବ ହେଲା, ମୋର ଭାଇ ଠାନକେ ଯ, ସେ ଠେଲ ଠେଗୁଆ ଅଛେ, ତା ସେ ତମକୁ ରଖବା ବୋଇଲେ, ଆର୍ ପଠେଇଦେଲେ ଭାଇ ଠାନକେ। ହଁ, ହଁ। ଆଗୋ ଲକ୍ଷ୍ମଣ ଯେ ଶୂର୍ପଣଖା ନାକ କାଟିଲେ, ଧନୁଷରେ ତାକୁ ରଖିଲେ ଗୋ, ଧନୁଷରେ ତାକୁ କାଟିଲେ। ସେ ନାକ ଛିଡ଼ିକି କେଉଁଠି ରହିଲା ଗୋ, କେନ୍ଠାନେ ରହେଲା? ଯେତେବେଲେ ଲକ୍ଷ୍ମଣ ନାକ କାନକେ କାଟିଦେଲେ। ନାକେ କାଟି ଦେଇଛନ୍, ହଁ। ସେ ନାକ ଛିଡ଼ି କରି କେନ ରହେଲା? ହଁ। ଆର୍ କାଣା ହେଲା ସେଟା? ଏହି କଥା ଯଦି କହିଦେଲେ ଶ୍ୟାମ ଗୋ, କହିଦେଲେ ଶ୍ୟାମ। ଆଗୋ ନିଶ୍ଚେ ଯିବି ମୁଇଁ ରାଧିକାର ପୁରୀ, ଘନ କାଲିଆ ବନ ମାଲିଆ ମା, ଜୟ ନିକୁଞ୍ଜ ବିହାରୀ। ନାଇଲେ ପୁନି ବନ୍ଦର କହି କାଦୋ ଚିଟକା ଚିଟକି ଦେସି, ରେଙ୍ଗାଲି ଗାଁ ଦୁତିଆ, କେନ୍ ଦୁତିଆ ତ ରାଧାକେ ନେଇ ଯିବା ଗୋ। ଟିକେ ଠସକି ଦିନେ ଗଲା ନ, ମୁଇଁ ପରେ ଯିମି। ସଖା। ଓ ବା। ସୂର୍ପଣଖାର ନାକ ଯେତେବେଲେ କାଟିଦେଲେ, ନାକ କର୍ଣ୍ଣକେ, ହଁ, ହଁ। ସେ ନାକ କର୍ଣ୍ଣଟା କେନ ଅଛେ? ହଁ, ହଁ। ହଁ ପିଲା। ଅଲଗା କଥା ନାଇଁ ପଚରେଇଥିତେ ବୋ। କିଏ ଜାନେ? କାଣା ପଚରାତି? ଇ ବଇଁଶୀର କଥା ପଚରେଇଥିତ କି ନି? କାଁ କଥା? କେତେଟା ଫୁଣୁ ଅଛେ ଏ ବଇଁଶୀ ତିନ୍? ହେ ମା, ହେ କଥା ନି କହ ଗୋ ପିଲା। ଇ ବଇଁଶୀ ବେଲେ ମତେ ଡର ଲାଗ୍ସି। କାଏଁ? ବଇଁଶୀର କଥା ଗୁଟେ କୁଷ୍ଠ ମତେ ଦିନେ ପଚରାଲେ। ହଁ। ଆଗୋ ଦୁତି, ଇ ବଇଁଶୀର କଥା ମତେ ପଚରାବ ଯେ କେତେଟା ଫୁଟ୍ ଅଛେ, କିଏ ଦେଇଥିଲା? ବୋଇଲେ ଆର୍ କହିଲେ। ତାକେ ମୁଇଁ ପଚରାଲି, ଆଗୋ ବାବୁ, ଇ ବଇଁଶୀ ଯେନ୍ ଧରିଛ, ଇଟା ତମକେ କିଏ ଦେଇଥିଲା? କିଏ ତିଆର କରିଥିଲା? କେତେଟା ଫୁଟ୍ ଅଛେ? ଆର୍ କେନ୍ ଫୁଡ଼େ କେନ୍ ଦେବତା ବାସ କରସନ୍? ବୋଲିକରି ତାହାକେ ପଚରାଲି। ଯେ ସେ କୃଷ୍ଣ କାଁ ବୋଲି ଉତ୍ତର ଦେଲେ ଜାଣିଛ? କାଁ ବୋଇଲେ? ଶ୍ରୀକୃଷ୍ଣ ବୋଇଲେ, ଶୁଣ ଗୋ ଦୂତୀ, ବଂଶୀ ଜନ୍ମ କଥା ଦଉଛି କହି। ଆଗ ବାଲ୍ ବାଲା ଗୁଟେ ଆସିଥିଲା, ବାଲ୍ ଢେଡ଼ି ଦେଲି, ବଇଁଶୀ ଗୁଟେ ଦେଲା। ଇ ବଇଁଶୀ ଧରି ନାଚୁଛେ ମୁଇଁ ଗୋ ଦୂତିକା, ଅମୁଦ ମଡ଼ା ଢେଟି ଏହି ବୋଇଲା। ହେଥିର୍ ଲାଗି ଇଟା ମୁଇଁ ନି ପଚରେ, ମୁଇଁ ଯାହା ପଚରାମି ପୁରାଣ ଶାସ୍ତ୍ରରେ ପଚରାମି। ହେନ୍ତା କେଁ? ବୋଇଲେ ହେତିନ ଲାଗି ବଂଶୀର କଥା ନାଇଁ ପଚର। ହଁ, ହଁ, ହଁ। ଆଗୋ ଚିହ୍ନି ପାରୁ ନାହିଁ ମାଇ ଛେଲି ତୁଇ କରୁଅଛୁ କେତେ ଟାନ। ହଁ। ଚିହ୍ନି ପାରୁ ନାହିଁ ମାଇ ଛେଲି ତୁଇ କରୁଅଛୁ କେତେ ଟାନ। ଇ ବାଘର ଆଗରେ ଶୃଗାଳ ପଡ଼ିଛି କଥା କି ହେବ ପ୍ରମାଣ? ଦେଖିଆ ଗୋ ମାମୁଁ, ମତେ ପରେ ଛେଲ୍ ବନଉଛେ ଦେଖ, ମତେ ଛେଲ୍। ହଁ। ମେରିଆ ରକ୍ତି ପରେ ଖାଇବୁ। ତମେ ଛେଲ୍। ଛେଲ୍। ହଁ। ଆର୍ ତମେ? ମୁଇଁ ହଉଛେ ବାଘ। ନମସ୍କାର ବାଘ। ଇଟା ପରେ ବାଘ। ବାଘ। ମାମୁଁ, ଓ। ଯେ ଗୁଟେ କଥା। କାଁ ହେଲା? ଛେଲ୍ କେତେ ଭାଗ୍ୟ କରିଥିଲା। ହଁ। ଯେ ତାହାକେ କେନ ରଖସନ୍? ଗୁହାଲେ। ଘରେ ରହେସି। ଯେ କେତେ ଭାଗ୍ୟ, ତାର ଫେର୍ ପଛୁଆଲ ଅଛନ୍। କେନ୍ତା? ସେ ଚରାବାର୍ ଲାଗି ତାର ହଲିଆ ରଖିଛେ, ଛେଲ୍ ର ହଲିଆ ରଖିଛେ। ହଁ। ହଲିଆ ନି ରଖି ଛେଲ୍ କେ, ଛେଲ୍ ହଲିଆ ରଖିଛେ। ହଁ। ଯେ ସେ ଚରେଇ ଆନବା ଆର୍ ଗୁହାଲେ ତାକେ ଢାକି କରି ବାନ୍ଧି କରି ରଖବା। ହଁ। ତାର କେଡ଼େ ଭାଗ୍ୟ ଘରେ ରହେଲା। ଆରୁ ଇ ବାଘ କେନ ରହେସି? ଜଙ୍ଗଲେ। ଜଙ୍ଗଲେ। ବାଘ କେ କାଣା ବଲସନ୍ ଜାନଛୁ? ପଶୁ। ପଶୁ। ଇଟା ଗୁଟେ ପଶୁ। ଜାତୀୟର ପଶୁ ହେଉଛି ବାଘ, ବିଦ୍ୟାର ବାଘ ଏ। ବିଦ୍ୟାର ବାଘ? ହଁ। ଆରେ ବନର ମାଙ୍କଡ଼ ବନ ମଧ୍ୟେ ଥାଉ, ତୁଇ ବନର ମାଙ୍କଡ଼ ବନ ମଧ୍ୟେ ଥାଉ, ମାତା ଭଙ୍ଗୀ ସାଙ୍ଗେ ଶୃଙ୍ଗାର କରୁ, ବାରି ବେଙ୍ଗ ପରି ଅଳପ ବୁଦ୍ଧି, ବିଦ୍ୟା ନେ ମୋ ସାଙ୍ଗେ କରୁଛୁ ବଦରେ, ହୀନ ବୁଦ୍ଧିଆ ମାଙ୍କଡ଼। ମାକଡ଼ ନାଇଁ ବଲବ। କାଁ ହେବା? ମାକଡ଼ ନାଇଁ ବଲବ ଗୋ ଦୂତୀ। ହଁ, କାଏଁ? ମାକଡ଼ ବୁଢ଼ା ହେଲେ ବି ତଲେ କେବେ ବି ନାଇଁ ଶୁଏ। କାଏଁ? ଶୁଇବା। ଗଛକେ ସିନା ଆବରେ ବାରେ ମେରିଆ। ନାଇଁ ନ, ନାଇଲେ ଦେଖେଇ ଦେଇଥିତି। କାଣା ଯେ? ନା ଗୋ। ହଁ, ମୋର୍ ଦେଢ଼ ଶ୍ୱଶୁର। ଆଗୋ କଲେ ସତ୍ୟବାଦୀ ପଲାଇବୁ ଆଜି ଗୋ, ପଲାଇବୁ ଆଜି। ବେଶୀ କହିବୁ ବୋଲେ ମାର୍ ଲାଗବା ବୋଲେ ଛାନ୍ଦେ ଛାନ୍ଦେ ଡେନା ଦେ। ହଁ, ହଁ। କେନ୍ଟା? Steel body. ଆରୁ ଖାଇବୁ ରେଙ୍ଗଲିର ମାର ମାହାର ପଲିଆ। ତୁଇ ଗାଥି, ଇ କୋରାଲ ପୂଜା ଠାନେ, ଇ ଖାଲ ଭିତରେ, ଏତ୍କି ଲୋକର ସାମନା ଥି, ଲାଙ୍ଗଛା ଡେଗରି, ରେଙ୍ଗଲେ ଦୂତୀ କେ ମାରିବୁ ମୁଡ଼ିଆ ପେ କରବୁ। ଇ କଥା ହେ। ହଁ। ମାନେ ଯେନ୍ଟା ପଚରେସ କହିଦେଲେ। ସେଟା କହ। ମୁଇଁ ଯେନ୍କି ପଠାମି ଯିବ। ଆଗଲେ କହ ତ। ଠିକ୍ ଅଛେ, ମନ୍ ଦେଇକରି ଶୁନ ତାହେଲେ, କହିଦଉଛେ। ହଁ। ସଖା କହିଦେମା। ଆଗୋ ଶୁଣ ଶୁଣ ଦୂତିକା ଗୋ, ତୋର ପ୍ରଶ୍ନର ଉତ୍ତର। ଆର୍ ଗୋଟି ଗୋଟି ବୁଝାଇବି ଗୋ, ମୁଇଁ ଗୋଟି ଗୋଟି ବୁଝାଇବି ଏ ସଭା ମଧ୍ୟର। ଆଗୋ ଶୂର୍ପଣଖା ନାକ କର୍ଣ୍ଣ ଲକ୍ଷ୍ମଣ କଲେ ଗୋ ଛେଦନ। ନାକ କର୍ଣ୍ଣ କେଉଁଠାରେ ଗୋ ରହିଅଛି ଜାଣ। ସଖା ହୋ, କାଣା ହେଇଛେ ଜାନିଛ? କାଁ ହେଇଛେ? ବହୁତ ଭକ୍ତି କରିଥିଲା ଭଗବାନକେ ପାଇବାରକେ ଶୂର୍ପଣଖା। ହଁ ପିଲା। ବହୁତ ଭକ୍ତି କରିଥିଲା, ଫିର ବି ନାଇଁ ପାଇ ପାରଲା। ହଁ, ହଁ। ତେଣୁ କରି ଭଗବାନ କାଣା ବୋଇଲଛନ୍ ତାହାକେ? କାଁ ବୋଇଲେ? ଯେ ଦ୍ୱାପର ଯୁଗରେ ଆମେ ଭେଟ ପଡ଼ମା ବୋଇଲେ। ହଁ। ହେଁ? ହଁ। ଶୂର୍ପଣଖାକେ। ହଁ। ଏବଂ ତାର ନାକ କର୍ଣ୍ଣ କାଣା କଲେ? କାଣା କଲେ? ଆଗୋ ସ୍ୱର୍ଗରେ ଗୋ ଇନ୍ଦ୍ରଧନୁ ତାକୁ କରିଲେ ରେ ଧନ। ବ୍ରହ୍ମ ବୈବର୍ତ୍ତ ପୁରାଣ ଯାଇ ପଢ଼ ଗୋ ବହନ। ତାକେ ସ୍ୱର୍ଗର ଇନ୍ଦ୍ରଧନୁ ବନେଇଦେଲେ। ଆଚ୍ଛା, ଆଚ୍ଛା। ଏବଂ ସେ ଶୂର୍ପଣଖା, ହଁ, ହଁ। କାଣା ହେଇଛେ, ଦ୍ୱାପର ଯୁଗରେ ଭଗବାନକେ ଦିନେକର ଲାଗି ପାଇଥିଲା। ଆଚ୍ଛା, ଆଚ୍ଛା। କେନ୍ ସମୟରେ? କେନ୍ ସମୟରେ? ଆର୍ ସେ କେନ୍ ଜନ୍ମ ହେଇଥିଲା? ହଁ। ଆଗୋ କୁବୁଜା ନାରୀ ଯେ ଦେଖ ସେ ଶୂର୍ପଣଖା ହେଲା। ଏ ତିନି କୁଜ ଦାର ଦୂତୀ ଗୋ ରହିଣ ଯେ ଥିଲା। ସେଇ କୁବୁଜା ନାରୀ ରୂପରେ ଜନ୍ମ ହେଲା। ହଁ, ହଁ। ତିନି କୁଜ ଥିଲା ତାର। ଆଚ୍ଛା, ଆଚ୍ଛା। ଯେତେବେଲେ ଭଗବାନ ମଥୁରାକେ ଯାଉଛନ୍, ହଁ, ହଁ। ରାତେକର ଲାଗି ଗଲେ। ଆଚ୍ଛା। ଏବଂ ସୁଗନ୍ଧ ଚନ୍ଦନ ଦେଖ ସେ କୁବୁଜା ନାରୀ। ନିଜେ ଭଗବାନଙ୍କୁ ଯେ ଦେଲା ଗୋ ସୁନ୍ଦରୀ। ରାତେକର ଲାଗି ଭଗବାନ କୁବୁଜା ନାରୀ ଘରନ ରହିଲେ। ଆଚ୍ଛା, ଆଚ୍ଛା। ଏବଂ ସୁଗନ୍ଧ ଚନ୍ଦନ ଭଗବାନକେ ମଖେଇଥିଲା। ହଁ, ହଁ। ଏବଂ ଯେନ୍ ତାର ତିନିଟା କୁଜ ଥିଲା, ହଁ, ହଁ। ହସ୍ତ ମାରିବାରୁ ଦେଖ ଗୋ ହଇଲା ସୁନ୍ଦର। ଯାହା ପୁରାଣ ପ୍ରମାଣ କହିଲି ସଭାର। ସଖା, ହଁ ବା। ଦିଆକେ ଥୁଆ, ଅଦିଆକେ ଟେଟ୍ ଦିଆ। ଟେଟ୍ ଦିଆ। ଦେଇଥିଲେ ପାଇ, ବୁନିଥିଲେ ଦେଇ। ବୁନିଥିଲେ ଦେଇ। ହଁ ପିଲା। ତେଣୁକରି ଦୂତୀ ଯେନ୍ତା ଭମର ରେ, ଭମର ରେ। ଭମର ରେ, ଭମର ରେ। ନାଇଁ କରନ ଭ୍ରମଣରେ। ଚାଲି ବୁଲି ଫୁଲ୍ ନାଇଁ ପାରେ ବୋଲି, ନାଇଁ ପାରେ ବୋଲି, ନାଇଁ ପାରେ ବୋଲି। ହେ ତୁଇ ନେବୁ କାଏ ଚୁମି ତାର ଜୀବନ ଭମରରେ। ଫୁଲକେ ଅଧା ନାଇଁ କରନ ଭମରରେ। ମୋ ସ୍ୱାମୀ ମୋର। ସିନା ଭମର ତୋର ଖୁସି ଲାଗି ବସି ଦେଇଛୁ ରେ ଫୁଲେ। ହେ ଦେଖେବୁ ଭମର ଆଏଲେ ମୋ ରାଧା ତାକେ ବସାମି ମୋର୍ କୁଲେ। ତାର୍ ଲାଗି ମୁଇଁ ମୋର୍ ଲାଗି ରାଇ, ମୋର୍ ଲାଗି ରାଇ, ମୋର୍ ଲାଗି ରାଇ। ଆଜି ରାଧା ଠାନେ ମୋର୍ ଅଛେ ଜୀବନ ଭମରରେ। ଫୁଲକେ ଅଧା ନାଇଁ କରନ ଭମରରେ, ଭମରରେ, ଭମରରେ। ଫୁଲକେ ଅଧା ନାଇଁ କରନ ଭମରରେ।